ກາບສະຫວັດດີພີ່ນ້ອງປ້ອງປາຍສຸໝ່ອງສຸແກ, ມື້ນີ້ຜູ້ຂ້າສຽງອຶ່ງເຜົາປາກໄຟມາຄືເກົ່າເໝືອນເດີມ ເພີ່ມເຕີມຄືຄວາມມ່ວນຊື່ນ ທາງຊ່ອງຢູທູບ ສຽງອຶ່ງທ່ຽວເລີຍແຊນແນວ ສຽງອຶ່ງທ່ຽວເລີຍແຊນແນວ. ຝາກກົດໄລ້ ກົດຊັບສະໄຄຣບ໌ ກົດຕິດຕາມແດ່ເດີ. ມື້ນີ້ຊິພາພີ່ພານ້ອງໄປທ່ຽວທະເລໝອກໂປ່ງຟານ ທີ່ບ້ານບຶງກຸມ ຕຳບົນນາຫໍ ອຳເພີດ່ານຊາຍ ຈັງຫວັດເລີຍ ຫັ້ນແນວ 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 ຫັ້ນແນວ. ເປັນທະເລໝອກທີ່ຢູ່ກາງປ່າເຂົາ ສວຍງາມພະລາມແປດ ພີ່ນ້ອງເອີຍ. ເປັນຈຸດແລນມາກແຫ່ງໃໝ່ ແຫຼ່ງທ່ອງທ່ຽວແຫ່ງໃໝ່ຂອງຊາວຈັງຫວັດເລີຍ ໂດຍສະເພາະລະດູໜາວ ຍາມໜາວ ນັກທ່ອງທ່ຽວແລະແຫ່ກັນໄປໂຄບໆ. ໂອ້ຍ ເສຍດາຍປີນີ້ມັນຍາກນຳໂຄວິດ ນັກທ່ອງທ່ຽວກໍເລີຍຢາກເບົາບາງແດ່ຈັກໜ່ອຍ. ແຕ່ວ່າເຮົາຈະພາໄປຊົມຄວາມງາມຂອງທະເລໝອກໂປ່ງຟານ ພີ່ນ້ອງເອີຍ. ທະເລໝອກໂປ່ງຟານ ບ້ານບຶງກຸມ ຕຳບົນນາຫໍເນີ້ຍ ເຮົາຊິເດີນທາງໂດຍວ່າ ພໍແຕ່ເຮົາໄປຮອດອຳເພີດ່ານຊາຍປຶບນີ້ເນາະ ໄປຮອດອຳເພີດ່ານຊາຍແລ້ວ ໃຫ້ຜ່ານໄປທາງຕະຫຼາດດ່ານຊາຍ ໄປເສັ້ນທາງນາຄາ ດ່ານຊາຍນາຄາ ປະມານ 4 ກິໂລເມດ ກະຊິຮອດຈຸດທີ່ວ່າຊິໄປຊົມໝອກທີ່ໂປ່ງຟານ ທະເລໝອກໂປ່ງຟານຄັບຜົມ. ໂດຍທີ່ວ່າພໍແຕ່ເອົາລົດຈອດຂ້າງລ່າງແລ້ວ ເຮົາຕ້ອງຍ່າງຕໍ່ ຍ່າງຕໍ່ປະມານ 2 ກິໂລ ໃຊ້ເວລາ 20 ເຖິງ 30 ນາທີ ຊົມວິວຂ້າງທາງໄປພ້ອມ ວິວຂ້າງທາງກະງາມງາມພີ່ນ້ອງ. ພໍແຕ່ໄປຮອດປຶບ ເຮົາກໍຈະເຫັນທະເລໝອກສວຍງາມພະລາມແປດ ພີ່ນ້ອງເອີຍ. ດຽວຈະໃຫ້ຊົມພາບທະເລໝອກກ່ອນ ແລ້ວຄ່ອຍມາຄຸຍກັນຕໍ່. ເບິ່ງພາບສວຍໆງາມໆ ຕອນທ້າຍມີວິດີໂອນຳເດີ. ຕອນແລກເບິ່ງພາບສວຍໆງາມໆ ເບິ່ງພາບນິ້ງ ເຮົາໄປເຊັກອິນກັນກ່ອນພີ່ນ້ອງ. ອັນນີ້ກໍເປັນໝ່ອງເຊັກອິນອີກໝ່ອງໜຶ່ງ ໝ່ອງພະລານຫີນນີ້ ເຂົາກໍຊິນັ່ງ ກໍຊິຢືນ ກໍຊິໄດ້ພາບອອກມາງາມໆ ໝອກສີຂາວຈານຜ່ານ ໂອ້ຍ ຄືຈັ່ງປຸຍນຸ່ນ ຄືຈັ່ງຢູ່ເມືອງຟ້າເມືອງສະຫວັນນີ້ເນາະ ຄືຈັ່ງວ່າເຮົາເປີດປະຕູໄປແລ້ວກໍພໍ້ໝອກ ພໍ້ເມືອງຟ້າ ພໍ້ເມືອງສະຫວັນ. ມັນເປັນໝອກທີ່ຢູ່ກາງປ່າພີ່ນ້ອງເອີຍ. ຍ່າງໄປປະມານ 20 ເຖິງ 30 ນາທີ ແລ້ວໝ່ອງເຊັກອິນອີກໝ່ອງໜຶ່ງກໍຊິເປັນ ເພິ່ນເອີ້ນວ່າເປັນຄ້າຍໆກັບເອົາໄມ້ມາທຳເປັນລະບຽງ ເປັນສະພານໄມ້ ຍື່ນອອກມາໃຫ້ນັກທ່ອງທ່ຽວໄດ້ໄປຖ່າຍຮູບ. ຈຸດເຊັກອິນໝ່ອງນີ້ກໍງາມໆຄືກັນ. ດຽວເຮົາຊິມີຮູບພາບຕອນທີ່ຢູ່ໝ່ອງລະບຽງນະເນາະ ໝ່ອງສະພານໄມ້ນະຄັບຜົມ. ເພິ່ນກໍຊິເອົາຮົ່ມມາເຮັດເປັນສາກ ກະຖ່າຍຮູບອອກມາແລ້ວມັນກໍສວຍງາມ ດູດີ ມີຖານະ. ນັກທ່ອງທ່ຽວກໍໄປເຊັກອິນຈຸດນັ້ນຈຸດນີ້ ເພາະວ່າໝອກມັນຫຼາຍອີ່ຫຼີ ໝອກມັນໜາອີ່ຫຼີຄັບຜົມ. ຂະໜາດຕາເວັນຂຶ້ນຈົນວ່າແດດແລ້ວກໍຍັງເຫັນໝອກເປັນປຸຍນຸ່ນປຸຍຟ້າວ ປຸຍຝ້າຍຂາວຈານຜ່ານເລີຍນະຄັບຜົມ. ໂອ້ຍ ອອນຊອນ ເຫັນແລ້ວອອນຊອນຫາຍພີ່ນ້ອງ. ຢາກໃຫ້ພີ່ນ້ອງໄປທ່ຽວ ຢາກໃຫ້ພີ່ນ້ອງໄປເບິ່ງໄປແຍງນຳກັນ ຢູ່ອຳເພີດ່ານຊາຍເດີ. ໄປດ່ານຊາຍກໍມີແຫຼ່ງທ່ອງທ່ຽວໃຫ້ເບິ່ງຫຼາຍນະຄັບຜົມ. ໄປກາບພະທາດສີສອງລັບພ້ອມ ເປັນພະທາດປະຈຳຈັງຫວັດເລີຍຂອງເຮົາພີ່ນ້ອງເອີຍ. ອັນນີ້ເປັນພາບວິວສວຍໆກ່ອນ. ດຽວຈະໄປດູຕົງລະບຽງຄັບ ຕົງລະບຽງທີ່ເຂົາເປັນສະພານໄມ້ທີ່ເຂົາເຊັກອິນກັນຄັບຜົມ. ນີ້ ໝ່ອງນີ້ເປັນລະບຽງ. ໂອ້ຍ ເຫັນໜ້ອຍດຽວໜຶ່ງ. ດຽວມີຮູບໃໝ່ ຊິເຫັນລະບຽງຫຼາຍກວ່ານີ້ຄັບຜົມ. ນີ້ກະເບິ່ງວິວໄປກ່ອນ. ເພິ່ນກໍຊິມີຈຸດທີ່ເຊັກອິນ ກໍເປັນໝ່ອງພະລານຫີນເນຍ ນັ່ງຢູ່ໝ່ອງພະລານຫີນ ແລ້ວກະໝ່ອງລະບຽງຄັບຜົມ. ໝ່ອງພະລານຫີນນີ້ກະເຫັນຖ່າຍອອກມາແລ້ວງາມໆ ດູດີຄັບຜົມ. ສວຍງາມພະລາມແປດ. ອັນນີ້ເປັນຈຸດເຊັກອິນແຖວພະລານຫີນເນາະ. ຜູ້ບ່າວຜູ້ສາວກໍຊິມາຖ່າຍ ຫຼືວ່ານັ່ງຜູ້ດຽວແລ້ວກໍຖ່າຍ ກໍ ເບິ່ງໂຣແມນຕິກອີກ ໂຣແມນຕິກ ບໍ່ແມ່ນໂຣແມນຕິກ ໂຣແມນຕິກອີກແບບໜຶ່ງຄັບຜົມ. ພະລານຫີນກະງາມໆ ຖ່າຍໃສ່ໝອກແຮ່ງງາມຄັບຜົມ. ດູດີ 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 ມີທຳມະຊາດ ສວຍງາມຄັບຜົມ ບັນຍາຍດ້ວຍພາບ. ບັດນີ້ຂຶ້ນມາເຊັກອິນແຖວລະບຽງຄັບຜົມ. ແຖວລະບຽງກະດູດີໄປອີກແບບໜຶ່ງ ທຳມະຊາດໄປອີກແບບໜຶ່ງຄັບຜົມ. ຄົນຂຶ້ນມາລະບຽງກະຊິຫຼາຍເດ ຂຶ້ນມາຖ່າຍໝ່ອງລະບຽງນີ້ກະຫຼາຍໆ ແຕ່ຕອນບໍ່ທັນມີຄົນກະຖ່າຍຄົນສອງຄົນກະສວຍງາມນະຄັບຜົມ. ມີເພື່ອນກະສວຍງາມໄປອີກແບບໜຶ່ງ ເພາະວ່າຄົນຂຶ້ນໄປຖ່າຍຮູບກັນເຍອະເນາະ. ເພາະວ່າຖ້າຈະຂຶ້ນໄປຖ່າຍຮູບນະຄັບຜົມ ຖ້າຂຶ້ນໄປຖ່າຍຮູບນີ້ ເຮົາຈະນອນທີ່ດ່ານຊາຍກໍໄດ້ ຖ້ານອນທີ່ດ່ານຊາຍກໍຂັບລົດອອກຈາກດ່ານຊາຍປະມານຕີ 4 ກວ່າ ຕີ 5 ນະຄັບຜົມ. ໄປເຖິງປົງຟານກະຍ່າງຕໍ່ອີກ 2 ກິໂລເມດນະຄັບ ຍ່າງຂຶ້ນໄປ 2 ກິໂລເມດ ໃຊ້ເວລາປະມານ 20 ເຖິງ 30 ນາທີ. ຫຼືວ່າຖ້າຜູ້ໃດ ອັນນີ້ເປັນຈຸດເຊັກອິນຕົງລະບຽງນະຄັບຜົມ ຈົນຕົງສະພານໄມ້ ເພິ່ນກໍທຳຍື່ນອອກມານະຄັບ ໃຫ້ໄປເປັນຈຸດເຊັກອິນໄດ້ສວຍງາມນະຄັບ. ບັດນີ້ມາເວົ້າເຖິງການຂຶ້ນໄປຊົມທະເລໝອກ. ການໄປຊົມທະເລໝອກນີ້ ເຮົາຈະນອນທີ່ດ່ານຊາຍກໍໄດ້ ແລ້ວເຮົາກໍຂັບລົດໄປຕັ້ງແຕ່ເຊົ້າຕຣູ່ນະຄັບ ຕີ 4 ກວ່າ ຕີ 5 ໄປເຖິງປົງຟານກໍເດີນຕໍ່ 20 ເຖິງ 30 ກິໂລເມດ. ຫຼັງຈາກນັ້ນກະຖ່າຍຮູບເຊັກອິນ. ແຕ່ວ່າຖ້າໃຜຢາກໄປພັກແຮມ ໄປກາງເຕັນນະຄັບຜົມ ກະຊິເສຍຄ່າກາງເຕັນຈຸດລະ 50 ບາດ ແລ້ວກະນອນ ຄັນຜູ້ໃດຊິນອນກະຄົນລະ 100 ບາດ. ຖ້າໄປຕັ້ງແຄມກາງເຕັນຈະຕ້ອງມີໄກນຳທ່ຽວ ຄ່າໄກກໍກຸ່ມລະ 350 ບາດ. ແຕ່ວ່າຖ້າຈະໄປເຊັກອິນຖ່າຍຮູບທະເລໝອກເສີຍໆ ໄປຕອນເຊົ້າກໍໄມ່ຕ້ອງເສຍເງິນນະຄັບຜົມ. ເຊີນໄປຊົມທະເລໝອກໄດ້ເລີຍ. ດຽວເຮົາມາຊົມວິດີໂອກັນນິດໜຶ່ງຄັບຜົມ. ວາມຈິງຮົ່ມມັນສີຂຽວກໍເນາະ, ບັດຖ່າຍອອກມາລະດຳປື້ໆ ວ່າມັນສີດຳເວີຍ. ມັນມືດ ມັນກໍເລີຍດຳ, ມັນຕ້ອງ ມັນປະທະກັນກັບແສງຕາເວັນກໍເລີຍດຳ, ແຕ່ຄວາມຈິງຮົ່ມສີຂຽວຄັບຜົມ, ໄດ້ເງົາດຳໆກໍສວຍອີກແບບໜຶ່ງ. ບໍລິເວນນີ້ນະຄັບຜົມ, ຂ້າງລ່າງນີ້ກໍຊິເປັນຈຸດເຊັກອິນ ບົນພະລານຫີນ ມອງໄປເຫັນທະເລໝອກນະຄັບຜົມ. ຖ້າໄປຂ້າງບົນກໍຈະເປັນລະບຽງໄມ້ ສະພານໄມ້ ເຊັກອິນທະເລໝອກໂປ່ງຟານ ບ້ານບຶງກຸມ ຕຳບົນນາຫໍ່ ອຳເພີດ່ານຊ້າຍ ຈັງຫວັດເລີຍ. ຫາແນວ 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 ຖ້າມາໜ້າໜາວມາທ່ຽວທະເລໝອກໂປ່ງຟານ, ຖ້າມາໜ້າຮ້ອນ ໜ້າຮ້ອນກໍໄປກາບພະທາດສີສອງຫຼັກ ໄປ ຄັນຍາມເດືອນມິຖຸນາ ກໍລະກະດາ ກໍມາບຸນຜີຕາໂຂນເນາະ ອຳເພີດ່ານຊ້າຍນັ້ນນະ ໂດ່ງດັງເກັ່ງກໍ. ມື້ນີ້ພາພີ່ພານ້ອງມາເລາະເບິ່ງທະເລໝອກຄັບຜົມ. ຄລິບນີ້ຄົງຈະຕ້ອງລາພີ່ລານ້ອງ, ຈັ່ງໃດກໍຝາກກົດໄລ ກົດຊັບສະໄຄ ກົດຕິດຕາມແດ່ເດີ ຊ່ອງຢູທູບ ສຽງອຶ່ງທ່ຽວເລີຍ ແຊນແນວ ສຽງອຶ່ງທ່ຽວເລີຍ ແຊນແນວ ຝາກກົດໄລ ກົດຊັບສະໄຄ ກົດແຊໃຫ້ແດ່ເດີ ສາທຸ. ຜູ້ໃດກົດໃຫ້ຜູ້ຂ້າໃຫ້ລ່ຳໆລວຍໆ ຖືກຫວຍລອດຕະລີລາງວັນທີໜຶ່ງກັນສູ່ຜູ້ສູ່ຄົນ. ຄລິບນີ້ຜູ້ຂ້າສຽງອຶ່ງຂໍກ່າວຄຳວ່າ ສະຫວັດດີຄັບຜົມ.